Harihi Om Shri Gurubhyo Namaha. These shlokas are recorded by separating the stanza word by word for easy learning. Please share your feedback in the comment. Kindly subscribe and share to others. Om Namo Bhagavate Vasudevaya. Om Namo Narayanaya. Simple meaning of Dashakam 52, Sloka 5. The Gopikas and cows loved their children because of their attachment to I and mine. This is natural, but when they received you as their own sons and calves, they experienced great happiness and divine joy. தசகம் 52 ஸ்லோகம் 5இன் எளிய அர்த்தம். கோபிகைகள் மற்றும் பசுக்கள் தங்கள் குழந்தைகளை நான் மற்றும் என்னுடையது என்ற உணவால் நேசித்தனர். ஆனால் அவர்கள் உன்னை தங்கள் குழந்தைகளாகவே பெற்றபோது அவர்கள் மகிழ்ச்சி அளவற்றதாக இருந்தது. ಶ್ರೀಮನ್ ನಾರಾಯಣೀಯಂ ದಶಕಂ 52 ಶ್ಲೋಕ 5. ಜೀವಂ ಹಿ ಕಂಚಿತ್ ಅಭಿಮಾನವಶಾತ್ ಸ್ವಕೀಯಂ ಜೀವಂ ಹಿ ಕಂಚಿದಭಿಮಾನವಶಾತ್ ಸ್ವಕೀಯಂ ಜೀವಂ ಹಿ ಕಂಚಿದಭಿಮಾನವಶಾತ್ ಸ್ವಕೀಯಂ ಮತ್ವಾ ತನೂಜ ಇತಿ ರಾಗಭರಂ ವಹಂತ್ಯಃ ಮತ್ವಾ ತನೂಜ ಇತಿ ರಾಗಭರಂ ವಹಂತ್ಯಃ ಮತ್ವಾ ತನೂಜ ಇತಿ ರಾಗಭರಂ ವಹಂತ್ಯಃ ಜೀವಂ ಹಿ ಕಂಚಿದಭಿಮಾನವಶಾತ್ ಸ್ವಕೀಯಂ ಮತ್ವಾ ತನೂಜ ಇತಿ ರಾಗಭರಂ ವಹಂತ್ಯಃ ಜೀವಂ ಹಿ ಕಂಚಿದಭಿಮಾನವಶಾತ್ ಸ್ವಕೀಯಂ ಮತ್ವಾ ತನೂಜ ಇತಿ ರಾಗಭರಂ ವಹಂತ್ಯಃ ಜೀವಂ ಹಿ ಕಂಚಿದಭಿಮಾನವಶಾತ್ ಸ್ವಕೀಯಂ ಮತ್ವಾ ತನೂಜ ಇತಿ ರಾಗಭರಂ ವಹಂತ್ಯಃ ಆತ್ಮಾನಮೇವ ತು ಭವಂತಂ ಅವಾಪ್ಯ ಸೂನುಂ ಆತ್ಮಾನಮೇವ ತು ಭವಂತಮವಾಪ್ಯ ಸೂನುಂ ಪ್ರೀತಿಂ ಯಯುಃ ನ ಕಿಯತೀಂ ವನಿತಾಃ ಚ ಗಾವಃ ಪ್ರೀತಿಂ ಯಯುರ್ನ ಕಿಯತೀಂ ವನಿತಾಶ್ಚ ಗಾವಃ ಆತ್ಮಾನಮೇವ ತು ಭವಂತಮವಾಪ್ಯ ಸೂನುಂ ಪ್ರೀತಿಂ ಯಯುರ್ನ ಕಿಯತೀಂ ವನಿತಾಶ್ಚ ಗಾವಃ ಆತ್ಮಾನಮೇವ ತು ಭವಂತಮವಾಪ್ಯ ಸೂನುಂ ಪ್ರೀತಿಂ ಯಯುರ್ನ ಕಿಯತೀಂ ವನಿತಾಶ್ಚ ಗಾವಃ ಆತ್ಮಾನಮೇವ ತು ಭವಂತಮವಾಪ್ಯ ಸೂನುಂ ಪ್ರೀತಿಂ ಯಯುರ್ನ ಕಿಯತೀಂ ವನಿತಾಶ್ಚ ಗಾವಃ ಜೀವಂ ಹಿ ಕಂಚಿದಭಿಮಾನವಶಾತ್ ಸ್ವಕೀಯಂ
मत्वा तनूज इति रागभरं वहन्त्यः आत्मानमेव तु भवन्तमवाप्य सूनुं प्रीतिं ययुर्न कियतीं वनिताश्च गावः जीवं हि कञ्चिदभिमानवशात् स्वकीयं मत्वा तनूज इति रागभरं वहन्त्यः आत्मानमेव तु भवन्तमवाप्य सूनुं प्रीतिं ययुर्न कियतीं वनिताश्च गावः जीवं हि कञ्चिदभिमानवशात् स्वकीयं मत्वा तनूज इति रागभरं वहन्त्यः आत्मानमेव तु भवन्तमवाप्य सूनुं प्रीतिं ययुर्न कियतीं वनिताश्च गावः जीवं हि कञ्चिदभिमानवशात् स्वकीयं मत्वा तनूज इति रागभरं वहन्त्यः आत्मानमेव तु भवन्तमवाप्य सूनुं प्रीतिं ययुर्न कियतीं वनिताश्च गावः जीवं हि कञ्चिदभिमानवशात् स्वकीयं मत्वा तनूज इति रागभरं वहन्त्यः आत्मानमेव तु भवन्तमवाप्य सूनुं प्रीतिं ययुर्न कियतीं वनिताश्च गावः जीवं हि कञ्चिदभिमानवशात् स्वकीयं मत्वा तनूज इति रागभरं वहन्त्यः आत्मानमेव तु भवन्तमवाप्य सूनुं प्रीतिं ययुर्न कियतीं वनिताश्च गावः